Hi guys, Happy New Year। ଆଜି ହ୍ୟାପି ନ୍ୟୁ ଇୟର୍ ଗିଫ୍ଟ ମୋର୍ ୱାଇଫ୍‌କେ ଦେବାର ଅଛେ, ସରପ୍ରାଇଜ୍। ତ ଚାଲୁନ୍ ଯିମା। ତ ଏଟା ପଲେଇ ଆଇଲୁ ମୋବାଇଲ ଷ୍ଟୋର, ମୋବାଇଲ ଆନଲୁ, ତାହାକୁ ନେଇକି ପଲେଇ ଗଲୁ ଆମେ ସ୍କାଇଲଙ୍ଗ। ତାପରେ ଲିଫ୍ଟରେ ଶିଶୁଆ କରି ପଲେଇ ଗଲୁ ଆମେ ଉପରକି ସିଧା। ଉପରକେ ଗଲା ପରେ ଗୋଲାପ ଫୁଲଟେ ପ୍ୟାର ସେ ଦେଇକିରି ମୋର୍ ଧନକେ, ତାପରେ ଆମର ବାହାରି ପଡ଼ବା ମୋବାଇଲ ନଥିଙ୍ଗ 3A pro. ତ ଆସୁନ୍ ଦେଖମା ମୋର୍ ଗିଫ୍ଟରେ ତାକର କେତେ ରିଆକ୍ଟ ହଉଛେ। ମୋର୍ ବିଶ୍ୱାସ ବହୁତ ଖୁସି ହେବେ। ଯାହା ବି ହଉ, ବହୁତ ଖୁସି ହେଲେ ମୋର୍ ଗିଫ୍ଟ ଦେଖିକି। ତାରପରେ ଆମେ ରେଷ୍ଟୁରାଣ୍ଟ ଭିତରକେ ପଲେଇ ଗଲୁ କିଛି ଖାଇବାର୍ ଲାଗି। ଇ ରେଷ୍ଟୁରାଣ୍ଟଟା ମତେ ଭଲ୍ ଲାଗ୍ସି, ହେଥିର୍ ଲାଗି ଇ ରେଷ୍ଟୁରାଣ୍ଟ ଏକା ମୋର୍ ସରପ୍ରାଇଜ୍ ଦେମି ବୋଲି ଆଶା ଧରିକି ଯାଇଥିଲି। ପିଜା ଅର୍ଡର କରିଦେଇ ସାରିଲା ପରେ ତାପରେ ଅନବକ୍ସିଂ କଲି ଆସୁ। ଅନବକ୍ସିଂ କରୁଛନ୍ ମୋର୍, ଆସୁନ୍ ଦେଖୁନ୍ ମୋବାଇଲ ନଥିଙ୍ଗ 3A pro. ଓ, ବହୁତ ଖୁସି। ତାକର ଏହି ସ୍ମାଇଲ୍ ଦେଖିକିରି ମତେ ବହୁତ ଖୁସି ଲାଗଲା। ଆଚ୍ଛା। ତାପରେ ହସି ମଜାକ ଟିକେ ହେଇକି ଖାନା ପିନା ସାରିକି ବାହାରି ପଡଲୁ ଘରକେ। ଆଜିର ଭିଡ଼ିଓ ଏତ୍କି। ଭଲ୍ ଲାଗଲେ ଲାଇକ୍ ଟିକେ କରିଦେବେ। ବାଏ।